एटा किस कंकड़ा धर चेंकड़ा गोटे कौ ये अच्छी सांग मैंने मुझे स्वागत कर मोर बड़ धमाकेदार ब्लॉग को आजिकार ब्लॉग हूँ फ्रेंड्स निहाती भाव में वीडियो स्किप न कर लास्ट से देखो वीडियो पूरा आप देखी सारापर जापर आज जेहेतु फ्रेंड्स जापर काली राति पाखर प्रबल वर्षा आम एपट पूरा पानी पूरा पूरा छईलाट हो कका हठात पूरा फोन मारी कहले छुआ मैंने आस जा माछ धरिया आम ए जाल मान नहीं पूरा धुआंधार भाव माछ धरू केमती आपन देखो सांग मैंने पूरा रेडी रुहतु चलो सांग मैंने देखिपे कंटिन्यू वर्षा लगी पूरा रही एपटे देखिपे फ्रेंड्स आम ए जीव जाल नहीं माछ धरिया वर्षा पूरा कंटिन्यू प्रकार चलती आपण मैंने देखिपे निहाती टाइम आसे 10:30 होगा कंटिन्यू मेघ आरंभ हो जाए आम ए फ्रेंड्स आम आसु जेहेतु आम चारिआडे पानी बुड़ी फ्रेंड्स देखिपे आम आसु जाल बसैया चलती पूरा सरंजाम रेडी सांग मैंने देखिपे जिते जोर से वर्षा हो जोर से बेंग मान बुगा भी चलती देख साउंड शुणी पारे आपण मैंने फाइनाल देखो पड़े फाइनाल पूरा कंकड़ा हाँ एगुड़ा देख सब थे माछ फाइनाल हाँ माछ पूरा रेडी पूरा बिक्री हम ये लंडन जीव देख पार्थ फ्रेंड्स चारिआडे पूरा पानी बुड़ी पूरा छईलाट आम एपटर आपण आटे के पानी है कि नहीं मत निश्चय जनइबे पाग पूरा देखी पार्थ फ्रेंड्स पूरा मेघुआ पाग पागर गोटे आम निहाती देखिली गोटे रिल्स स्टार्ट करदेबू देखिपे पूरा सांग मैंने से पूरा एपटे देखिपे सब जाल बसाया पूरा रेडी है पूरा जाल बसाया पूरा रेडी बसा पूरा रेडी है तुम आइला बेलू बसी सारा गली किला पूरा तुम किला चेंज कराई पूरा पूरा घंटे घंटे बसाओ तुम घंटे सी घंटे तुम घंटे सी घंटे ये बसाओ देखिए तो फ्रेंड्स केते सारा माछ धरा सब पब्लिक लोक मैंने आसी सब रेडी है देखिपे पानी पूरा देखते ना माछ फ्रेंड्स आपको देखा तो माछ धरता है प्रबल जो देख किस कंकड़ा कंकड़ा पड़ सारे पूरा मेघटा काचिक मान प्रबल जो देखते फ्रेंड्स पूरा पानी पूरा एपटे आमर लोक मैंने सब चलते एपटे कका दादा खुड़ी सब चलते ये एपटर धर चेंकड़ा गोटे कौ ये अच्छी बापलिया दे से नहीं जो उठे सांग मैंने देखिपे जाल बस सारापर परिस्थिति जाल कौन है
ଦେଖିପାରୁଥିବେ। ଜାକଲ ବସି ସାରିଲା ପରେ କେମିତିକା ସାଇଜ୍ର ସବୁ ମାଛ ଆପଣମାନେ ଦେଖିପାରୁଥିବେ। କ୍ୟାମେରା ମାଧ୍ୟମରେ ଆମେ ଦେଖୁଛେ। ଯଦି ଆପଣଙ୍କର ମାଛ ନିହାତି ଦରକାର ଆମ କମେଣ୍ଟ ମାଧ୍ୟମରେ ଜଣାନ୍ତୁ, ଆପଣମାନଙ୍କ ଘରକୁ ପାର୍ସଲ କରି ପଠାଇଦେବୁ। ସାଙ୍ଗମାନେ ଏପଟେ ଦେଖିପାରୁଥିବେ, ସେପଟେ ଧରି ସାରିଲା ପରେ ଏପଟେ କେତେ ଜୋରସେ ଗୋଟେ କୋଉ ଦୌଡ଼ୁଛି ଦେଖିପାରୁଥିବେ ତ ଫ୍ରେଣ୍ଡସ୍। ଆମେ ତାକୁ କହିଥାନ୍ତେ କହ ଭାଇ ତୁ ଏଠି ଯାଉନି ସେଠି ବସିବୁ ଆଗ ଯାଇ ବସିବୁ। ସେଇଟା ମାଛ ଭଜା ମାଛ ମାଡ଼ ଭଜା ସେଇଟା ମାନେ ମେଘର ଆମ ଲୁଙ୍ଗି ମାନେ ଉଦା ହେଇଗଲାଣି କିଳା ପିଟି ପିଟି ଇଏ କହୁଛି ଆସିକି ପଛର କହୁଛି ମତେ ଜାଗାଟା ଦେଇଦିଅ ମୁଁ କିଳା ସୁତା ହେଇଛି। ଗାଇସ୍ ଦେଖିପାରୁଥିବେ ଆମର ଏଠି ଚାଲିଛି ମାଛ ଧରା। ଫ୍ରେଣ୍ଡସ୍ ଦେଖିପାରୁଥିବେ ପୁରା ପୋଖରୀ ଆମର ଗୋଟେ ପାଖରେ ଥିବା ବଢ଼ିଆ ପୁରା ଭର୍ତ୍ତି ଯାଇଛି ପୋଖରୀ। ଆଉ ସେ ଦେଖିପାରୁଥିବେ ଫ୍ରେଣ୍ଡସ୍ ଏପଟେ ଚାଲିଛି ଆମର ମାଛ ଧରା। ଏପଟେ ବସୁଛନ୍ତି ଭାଇ ଦେଖିପାରୁଥିବେ ସେ ଗୋଟେ କ'ଣ ଧରିକି ଫିଙ୍ଗା ଜାଲ ମାନେ ହ୍ୟାଲୋ ସାଙ୍ଗମାନେ, ଆମର ଏପଟରେ ଯେତେ ଜୋରସେ ବର୍ଷା ହେଉଛି ସେତେ ଜୋରସେ ଫ୍ରେଣ୍ଡସ୍ ଆଜି ଦିନସାରା ପୁରା ଫୁଲ୍ ଦମାକରେ ମାଛ ଧରା ଚାଲିଛି। ଆପଣମାନଙ୍କୁ ଡିଟେଲ୍ସ ଦେଖାଉଛି ଦେଖିପାରୁଥିବେ। ଏପଟେ ଦେଖିପାରୁଥିବେ ଫ୍ରେଣ୍ଡସ୍ କେମିତି ସେ ପୋଖରୀ ପାଖରେ ବସୁଛନ୍ତି ଦେଖିପାରୁଥିବେ। ପୁରା ମାଛ ସେପଟେ ଉଠୁଛନ୍ତି ଫ୍ରେଣ୍ଡସ୍ ଧରୁଛନ୍ତି ଜାଣିପାରୁଥିବେ ଆପଣ। ଦେଖିପାରୁଥିବେ ପୁରା ଏତେ ଜୋରସେ ପକା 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 ମଙ୍ଗଳ ମାମୁନି ପାଣିକି ନଉଛି ଉଡ଼ିଛୁ ପକା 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 ଭିଡିଓ କରିବ ବୋଲି ସେଇଟା ପାଇଁ ଦେଖାଉଛି ସିଧା ପାଣିକି ପକା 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 ସିଧା ପଡିବୁ ଖାଲ ଭିତରେ ପକା ତା ଛାଡ଼ି ଦବ ଛାଡ଼ି ଦବ ପକା ଅଛି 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 ପକା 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 ଇ ପଳେଇଲା ତା କତିକି ଏଟା ପାଟା ତା ଛୁଆକୁ ଶଳା ହ୍ୟାଲୋ ଫ୍ରେଣ୍ଡସ୍ ଦେଖିପାରୁଥିବେ ଆମେ ଆସି ପହଞ୍ଚିଛୁ ଆଉ ଗୋଟେ ଲୋକେସନ୍ର। ଟାଇମ୍ ଆସି ବାଜିଲାଣି ସନ୍ଧ୍ୟା 6ଟା। ତଥାପି ଏପଟେ ଦେଖିପାରୁଥିବେ ଫ୍ରେଣ୍ଡସ୍ ପୁରା ଜବରଦସ୍ତ ମାଛ ଧରା ଚାଲିଛି। ଆମେ ସବୁ ଏପଟେ ଛିଡ଼ା ହେଇଛୁ। ଏ ଜାଗାଟା ପୁରା ପ୍ରବଳ ଜୋରସେ ମାଛ ଉଠୁଛନ୍ତି। ଆପଣମାନେ ଦେଖାଉଛୁ ଫ୍ରେଣ୍ଡସ୍ ରୁହନ୍ତୁ। ଦେଖିପାରୁଥିବେ କେତେ ସାରା ମାଛ ଫ୍ରେଣ୍ଡସ୍। ସାଙ୍ଗମାନେ ଦେଖିପାରୁଥିବେ ଇଏ ଗୋଟେ ହେଲା କେତେ ବଡ଼ ଶେଉଳ। ଆଗକୁ ଆମେ ଦେଖାଉଛେ କ'ଣ କ'ଣ ମାଛ ଧରୁଛେ ଆପଣଙ୍କୁ ଡିଟେଲ୍ସ ଦେଖାଉଛେ ଫ୍ରେଣ୍ଡସ୍ ଦେଖନ୍ତୁ। ଦେଖିପାରୁଥିବେ ରାତିରେ ଆମର କେମିତି ଆମ ଆଡ଼େ ଏମିତି ମାଛ ଦେଖିପାରୁଥିବେ। ଆପଣ ଆଡ଼େ ମାଛ ଅଛନ୍ତି କି ନାହିଁ ଫ୍ରେଣ୍ଡସ୍ ଦେଖିପାରୁଥିବେ କେମିତି କ'ଣ ଡେଉଁଛନ୍ତି ଦେଖିପାରୁଥିବେ ଫ୍ରେଣ୍ଡସ୍। ପୁରା ରାସ୍ତାରେ ଆସି ମାଛମାନେ ଡେଉଁଛନ୍ତି ଫ୍ରେଣ୍ଡସ୍। ଆପଣମାନେ ଦେଖାଉଛି ଦେଖିପାରୁଥିବେ ଏବେ ଟାଇମ୍ ଆସି ପହଞ୍ଚିଲାଣି 11ଟା। ଦେଖିପାରୁଥିବେ ଫ୍ରେଣ୍ଡସ୍ କେମିତି ମାଛ ରାସ୍ତାରେ ପୁରା ବୁଲୁଛନ୍ତି। ସାଙ୍ଗମାନେ ଆପଣଙ୍କୁ ସବୁ କିଛି ଦେଖେଇଲେ ଆମ ବ୍ଲଗ୍ ମାଧ୍ୟମରେ ଭିଡ଼ିଓଟିକୁ ଏଇଠି ଆମେ ଶେଷ କରୁଛେ। ଆପଣ ଯଦି ଭିଡ଼ିଓ ଭଲ ଲାଗିଥିବ ଗୋଟେ ସବସ୍କ୍ରାଇବ୍